ຂາຍຂອງຢູ່. ມີໃຜເປັນຄືບ່າວໜອມແດ່ບໍ່ພີ່ນ້ອງ ເວລາຂາຍຂອງບໍ່ດີ? ບ່າວໜອມເປັນຄົນໜຶ່ງທີ່ແບບມັກຊື້ກັບເຂົ້າ ຫຼືມັກຊື້ກິນຊື້ຢາກເນາະພີ່ນ້ອງ. ຍາມຂາຍຂອງບໍ່ດີນີ້ກໍຄືເປືອງສຸດໆເນາະພີ່ນ້ອງເອີຍ. ມື້ນີ້ບ່າວໜອມກໍເລີຍຍ່າງຫາຂອງກິນເນາະທຸກຄົນ. ບ່າວໜອມກໍມາພໍ້ຮ້ານເດັດທີ່ບ່າວໜອມເຄີຍກິນ ແລະມັກທີ່ສຸດກໍຄືລູກຊີ້ນນີ້ແຫຼະພີ່ນ້ອງເອີຍ. ປົກກະຕິບ່າວໜອມກໍເຫັນແຕ່ອອກບຸດພີ່ນ້ອງເອີຍ. ມາລອບນີ້ບ່າວໜອມມາຍ່າງເບິ່ງໃນເຊັນທຣັນແອພອດເນາະພີ່ນ້ອງ. ບ່າວໜອມກໍໄດ້ສອບຖາມເພິ່ນໄປວ່າ ເພິ່ນວ່າເປັນຮ້ານປະຈຳພີ່ນ້ອງ. ໂອ້ ບ່າວໜອມກໍໂຊກດີເນາະທຸກຄົນທີ່ມາພໍ້ຮ້ານທີ່ບ່າວໜອມມັກ. ມື້ນີ້ບ່າວໜອມກໍຈັດໄປເປັນເອັນເນື້ອກັບໄຂ່ຜຳພີ່ນ້ອງ ເຕົ້າຫູ້ໝູນຳ. ແຕ່ບ່າວໜອມກໍງຶດອີກຢ່າງໜຶ່ງທຸກຄົນ ຂາຍໃນຫ້າງເພິ່ນກໍຍັງຂາຍໄມ້ 10 ບາດຄືເກົ່າເນາະ. ເພິ່ນເອົາກຳໄລມາແຕ່ໃສເນາະພີ່ນ້ອງ. ມາທຸກຄົນ ບ່າວໜອມກໍຊິໄດ້ກິນເປັນເຕົ້າຫູ້ໝູກ່ອນເນາະທຸກຄົນ ກໍຄືມີຄວາມເດ້ງຄວາມນຸ້ມອະລ່ອຍ. ທຸກຄົນສັງເກດເບິ່ງຮ້ານອື່ນບໍ່ ລາຄາກໍ 12 ບາດ 13 ບາດເນາະ ແຕ່ທາງຮ້ານເພິ່ນລາຄາແຄ່ 10 ບາດພີ່ນ້ອງ. ແຕ່ບ່າວໜອມກໍແອບສົງໄສມາຕັ້ງແຕ່ດົນແລ້ວເນາະທຸກຄົນ ແຕ່ເພິ່ນກໍຍັງບໍ່ປ່ຽນລາຄາຄືເກົ່າ ຍັງລາຄາສ່ຳເກົ່າເນາະ. ແບບ ໂອ້ ລາຄາຍ່ອມເຍົາດີເນາະທຸກຄົນ. ລູກຊີ້ນທາງຮ້ານເພິ່ນກໍມີຫຼາຍຢ່າງ ຫຼືວ່າຫຼາຍແບບໃຫ້ເລືອກນຳໄດ໋ພີ່ນ້ອງ. ຖ້າເປັນລູກຊີ້ນໄຂ່ຜຳ ຄັນເອີ້ນແບບລາວໆກໍເປັນຢາເລີຍພີ່ນ້ອງ ຖ້າກິນໄຂ່ຜຳ ຫຼືວ່າພວກຜຳນີ້ນະພີ່ນ້ອງ. ແຕ່ນ້ຳຈິ້ມທາງຮ້ານເພິ່ນນີ້ ໂອ້ ອະລ່ອຍຫຼາຍພີ່ນ້ອງເອີຍ ເຂົ້າກັນເປະ.